ክርን ሰእዮብ። ሰላም ዐለይኩም። ሐይሳም መተንሴት ክርን ሰእዮብ ዮም 3 ኖቨምበር ሰነት 2023 ጅምዐት ቱ። እግል ዮም ለዳለ አክባር እግል እቅረብ እግልኩም። ሰልፍ ርእስ አክባር። ዴሽ ኤረትርያ አውለውየት እት ዳክል እግል ልረክዝ ክም ወጅብ ተሐበረ። ሸባባት ኢትዮጵያ እብ ብዝሔ ዴሽ ልትዐስከሮ ህለው። ጣቤር ሰፈር ሰመ ጽናሕኩም ተፋሲሉ ልተላሌ እግልኩም። ኤረትርያ ወሸዕባ እት ሐርብ ሐዲስ እግል ኢልእተው እግል ተአድሕኖም ለትቀድር መአሰሰት ድፋዕ ሌጣ ተ። በክት ወጠን ወሸዐብ እበ እለ ሐዛ ዋልዩ ለህላ ደስቱር ወሽቅል መአሰሳት ለደመረ ቃይድ ሐሽም ሸዕብየት፣ እትሊ ወቅት እሊ ምስል አብይ አሕመድ እንዴ ገብአ እግል ለአንብቱ ሐዘ ለህላ ሐርብ ዴሽ ኤረትርያ፣ እግል መንፈዐት ሸዐብ ኤረትርያ ክም ኢኮን እንዴ አመረ፣ ምነ ሐርብ እግል ልጀመል ወእግል መንፈዐት ሸዐብ ኤረትርያ እግል ልክደም ክም ወጅብ ነሲሐት ቀርበት ዲቡ። ሸዐብ ኤረትርያ እብ ሐርብ ወልጁእ እንዴ አድዐፈዩ፣ ዕምር ስልጠቱ ለአትራይም ለህለ ዲክታቶር እስያስ፣ ምን እሊ አከይ መዋዲት እሊ እግል ልብጠር፣ ቅዋት ድፋዕ ኤረትርያ ትትበህል ለህሌት መአሰሰት እብ መስኡልየት እንዴ አግረሰት፣ እግል መስለሐት ሸዐብ እግል ትክደም፣ ምን እሊ ልሳወር ለህለ ሐርብ እግል እንዴ ጀመለት፣ አውለውየት እት ዳክል ወጠን እግል ትረክዝ ክም ወጅብ ተሐበረ። ዲብ ወስጥ ወቀርብ አፍሪቅያ ዲክታቶሪን እግል ልትደርገጎ ገብእ ለሀለ እንቅላባት ዐስከሪ፣ ድባጥ ዐስከርየት ኤረትርያ እለ ሰጃዐት እለ እግል ተህሌ እሎም፣ ክል ዶል እንዴ ልትሐበሮ ጻንሓም ቶም። ዴሽ ኤረትርያ ክል ዶል እት ኤረትርያ ትወርር ህሌት እንዴ ትበሀላ፣ ምን ዐዶ ካርጂ ሌጠ በደል ዳፌ፣ ለዲብ ዳክል ሸዐብ ለአበዴ ለሀለ ጃኢር ሕክሙ እግሉ እግል ልደርግግ መስኡልየት ክምሰል ቡ፣ እለ መስኡልየት እለ ህዬ፣ ቅያደት ዴሽ ኤረትርያ ምን ቅያደት ዴሽ ድወል አፍሪቅያ እግል ልትዐሎመ ክምሰል ቦም፣ ወምን ዳክል ወጠን ተስዬሕ እግል ልውደው መርሐለት ጠልበ ምኖም ህሌት። ዴሽ ኤረትርያ፣ ዲብ እሊ ዲብ ድወል ጄራን ወድዩ ለሀለ ሕሩባት ወምን ስያደት ወጠን እዳፍዕ ህሌኮ ለልብሉ እንዴ አፍሀመ፣ ለዲብ ዳክል ወጠን ሐርብ ለአሳውሮ ወኤረትርያ ወሸዐባ ዲመ ምስል ድወል ጄራን እብ ሰላም እግል ኢልንበሮ ለከድም ሐሽም ምን ስልጠቱ እግል ልደርግጉ ልጠለብ ምኑ። መሻክል ስያሰት ወእቅትሳድ ሐቴ ደውለት እግል ልትሐሰን ዶር ዴሽ ወጠኒ ምህም ክምቱ፣ እሊ ዲብ ወስጥ ወገርብ አፍሪቅያ ደርጎገት ዲክታቶሪን ለልትርኤ እንቅላባት ዐስከርየት፣ ዲበ ሐልፈ ወሬሕ አቁስጥስ እብ ቅያደት ዐስከርየት ደውለት ጋቦን ለገብአ እንቅላብ ዐስከሪ፣ ለእግል ዝያድ ርቡዕ ቀርን እት ስልጠት ለዐላ ሐሽም ዓኢለት ምን ስልጠቱ ክም ደርገገዩ ኩሉ ለፈቅዶ ሐደስ ቱ። ቅያደት ዴሽ ኤረትርያመ ክእነ መስል እንቅላብ እንዴ ወደው፣ ተእሪክ እግል ልሽቀው ወሸዐብ ወወጠን እግል ለአንግፎ ክም ልትጠለብ ምኖም እንዴ ልትሐበሮ ጸንሓም ቶም። ስልጠት እግል ልንበር እት ዐስከርየት ሌጠ ርኩዝ ወምስል ቃይድ ሐሽም ሸዕብየት እንዴ ትጋመ፣ ሐርብ ሐዲስ እግል ልዋሌዕ ልዳሌ ለሀላ ርኢስ ውዘራእ ሕኩመት ፊደራልየት ኢትዮጵያ፣ ለዲብ ኢትዮጵያ ለህሌት ሰፍራ ወኢረኪብ ሽቅል እት መስለሐቱ እግል ለአውዕለን ለአጅትህድ ክም ህለ ዔማታት ሐበረው። ሽቅል እንዴ ሰአነው እብ ሰፍራ ወሕግራን ልትዐዘቦ ለህለው ሸባባት ኢትዮጵያ፣ ከብዶም እግል ልምልኦ ሌጠ እብ ብዝሔ እት ዴሽ ልትዐስከሮ ክም ህለው ለትረከበት ሐብሬ ተአፍህም። አብይ አሕመድ ለዲብ ሐርብ ትግራይ ለደዐፈት ቅወት ዐስከርየቱ እግል ለአደቅብ፣ ሓለት እንሳንየት ሸዐብ ኢትዮጵያ እት መስለሐቱ በድላ ክም ሀላ፣ እብሊ ዐስሮታት አላፍ ሸባባት ምን እቅሊም ጅኑብ ኢትዮጵያ፣ ሽቅል እንዴ ሰአነው ወእብ ሳፍራ ክምሰል ሞተው እብ ኖሶም እት ዴሽ ልትዐስከሮ ክም ህለው ልትአመር። እምበል እሊመ ሕኩመት ኢትዮጵያ እት ብዙሕ ተቅጥየት እዕላም ለኢበጽሑ ዐዶታት ወደገጊት ከሸት ትወዴ ክም ህሌት ተአመረ። ሐሸም ሸዕብየት ለምስል አብይ አሕመድ እንዴ ገብአ ለአሳውሩ ለሀላ ሐርብ ረስሚ እግል ልትሃጌ እቡ ቃድር ምንመ ይሀላ፣ እብ ከላየ እዕላሙ ወድዩ ለሀላ ተውዕያት ሐርብ ለዎሮት ሐል ምስል አቶብያ ልግበእ አው ምስል ብዕደት ደውለት ሐርብ እንዴ አቅረሐ፣ እስልጣቱ እግል ልንበር ነስኡ ለሀላ ኸያር ክምቱ፣ እሊ ምስል አብይ አሕመድ ለአሳውሩ ለሀላ ሐርብ ህዬ ለሐሽም ዘያድ አብይ አሕመድ ለሐዝዩ ክም ሀላ እንዴ ልትወዳሕ መጽእ ሀላ። እትሊ ወቅት እሊ ሐሽም ሸዕብየት ምን ስልጠቱ እግል ልድርገግ ቡ እንዴ ቤለው ለጣልቦ ሸባባት ዝህራም ሰበት ህለው፣ ምሎም ሸባባት እለ ተቅይር ርዕብ አቲ እቱ ለሀላ ሐሽም፣ ምስል ርኢስ ውዘራእ አብይ አሕመድ ለአሳውሩ ለሀላ ሐርብ ዝያድ አብይ አሕመድ ለሐዝዩ ክም ሀላ፣ እሊ ህዬ ምን እሎም እግል ተቅይር ብጉሳም ለህለው ሸባባት እግል ለአድሕኑ ለቀድር ኸያር እንዴ ሐስበዩ፣ ምስል ለገብአት ትግባእ ደውለት ሐርብ ሌጠ ለሐዜ ሀላ። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ክርን ሰእዮብ። መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል ምን ቱ። እትሊ ናይ ዮም በርናምጅ መስኡል ምን ቱ፣ ኡስታዝ አልአሚን አብኬር እት ሰፍሐቱ፣ ሰፍሐት ፌስቡክ፣ እብ ሰበት እክትጣፍ ሻብ እብራሂም በኪት አቡበከር ለከትበዩ መውዱዕ እግል ንቀድም እግልኩም ቱ። መታብዐትኩም እንሴ። ዲብ ሰፍሐት ሼክ ዑመር ከሚስ ንሹር ለዐለ ቪድዮ ዶል ረኤኮ፣ ንየቼ ሰኒ ሐጭረት። ግረ እንደ አቅበልኮ ዝክርያት አቴኮ። ለአብያት ክእነ ከደን ጠብስ እንዴ ኢመስል፣ እብ ለትፈናተው ስካን ለትፈናተ ሉቃት፣ ደያናት ወእትሊ ወቀት እሊ እግል ኡሰፋ ለኢቀድር መናበረት እጅትማዕየት፣ አጀኒት ነኣይሽ አንስ ወተብዐት፣ ውሮት ክምስል ስነቱ ወጉሙ፣ ምስል እንዴ ልተለው ሸዋሬዕ ወሓፋት እንዴ መልአው፣ ምን ሕግስ ደብር ኢተዐብር፣ እብ ስከት ባቡር ወእስክ ምን ግረ ደንጎበ ሻሬዕ፣ እግለ እብ ገቡይ ለልሐልፍ ሔልፋይ ገበይ፣ ገበይ ከልኦ ነብረው። እሊ ዮም እንዴ ዳብአ ድመን መስል ለሀለ አብያት፣ ለትፈናተ መዓኒ ቅሰስ ወሕካያት ለቡ ብዙሐት ጋማት ድብዱብ ዲቡ ሀላ። አቤ፣ ለትፈናተ ታሪክ ወሕካያት፣ ፍቲ፣ ሕሽመት፣ ሕውትነት ወጉርነት፣ መናበረት ህያብ ወንሳም ወመሳነተት አድሕድ፣ ሳልፊት እጅትማዕየት ጥዕም ወመራር፣ ፈረሕ ወከራህ። አቤ፣ እለ አብያት ዱቡ እቱ ድፍንት ህሌት ሐያት እጅትማዕየት። መቅጠዕ ናይለ ቪድዮ ዶል ርኤኮ፣ ለእንደ አቆራ ድፉን ለዐለ ዝክርያት እቱ አቅበልኮ። ዝክርያት ናይለ ሰልፍ መጺጸት ለግቢእ። እት አስላፋት ትስዒናት። እሊ አብያት ዱቡ ዶል ርኤኮ፣ ሰኒ ወአማን እት በሐር ዝክርያት ሐምበስኮ። ሐቴ ላሊ ምን እሌላት ወሬሕ ዲሰምበር ሰነት 1974፣ እተ ጽልመት ትክ ቀኑን ለትቀጠፈ ሻብ ትፋቀድኮ። ሻብ እብራሂም በኺት አቡበከር ለስናቱ ወግሙ እብራሂም ብልን እት ልብሎ ልቁባም ለዐለው። እብራሂም እብ ሕሽመቱ ወአክላቁ መፈተይ፣ ወእብ አምሩ ወፈሀሙ ፍንቱይ መዋህብ ለዐላሉ ምስተቅበሉ ለአንጸረ ሻብ ዐላ። ሻብ እብራሂም በኺት አቡበከር ብዘሕ መዋህብ ዐለ እሉ። ዲብ ሜዳን ኩረት እገር ከረን ኩረት እንዴ ልትልሄ፣ ዲብ ተዕሊም መዓህድ ዲን አልእስላም ልግባእ ወዲብ መዳርስ ሕኩመት ሰነት ሻጥር ጣልብ ዐላ። እብላሁ ሰነውየት ክምሰል አትመመ፣ ዲብ መዓህድ ተድሪስ አዲስ አበባ ተሓበረ። ዲብ መዓህድ ተድሪስ እት ህለ፣ ሕማም ዋልዳዩ ክምሰል ሰምዐ እባሁ ዐዱ አቅበለ። ንኡሽ እት ህላቱ ህዬ፣ እስታዝ እንዴ ገብአ፣ ዲብ ዐበዮት ወተርብየት ሐዉ እግል ልግበእ አትቀሰበ። ሐቆ ወፋት ዋልዳዩ፣ ዲብ ደነግብ ተማኒናት ዝያድ መስኡልየት ከሬት እቱ። መጥመጦር እሊ፣ እድንያ እብ እንቅራር እንዴ ገብአት እቱ፣ ስዱድ አስሉል ሐያት ሳደፈዩ። መናበረት ሰኒ ሰደደት። ህቱ ላኪን፣ እሊ ኩሉ መሳድድ ወመሓግዝ ሐያት እብ ሰብር ወኤማን ለሐልፍ ዐላ። ዲብ መዓህድ ዲን አልእስላም ናይ ከረን ማዳት አምሐራ፣ እንግሊዝ ወሕሳብ ለአደርስ ዐላ። ምስል ጠለበቱ ህዬ፣ እብ እስሉብ ተዓምሉ ወገበይ አድረሶቱ ዲን አልእስላም ወማዳት አካዳምያት ዕላቀት ትርድት አሰሳ ወሰኒ መፈተይ ነብረ። እት ዕምር ዕሽሪናት ምንመ ዐላ፣ እብ ሰብሩ፣ ከህላቱ፣ ዐቅሉ ወፈህሙ ለልትሐመድ ጠባይዕ ዐለ እሉ። እብ አቃርቡ፣ ጄራኑ ወሰብ አምሩ ልትሰአል። መናሰባት ፈረሕ ወከረህ ወመሓብር ዐፎ ወስሉሕ ዲቡ እንዴ ሐድራ፣ ሰኔት ሌጠ እግለ ከድም። ብዝሕ አዚም ለፈቴ፣ ህግያሁ ሕድት፣ ተሃገ ምን ገብእ ምብላስ እት ዒነ ለበልስ፣ እት ኩሉ ለሓፈትና፣ ምን ዐቢ ወንኡሽ፣ ምን አንስ ወተብዐት፣ እምበል መፈተይ ወበዐል ሰኔት፣ አባይ ርያም እሉ ይሕነ። ፌርሃይ ረቢ ቱ። ሐምስ ፈርዱ እት ምስጅድ ናይለ ሐይ ልሰለዩ ዐላ። እት አስላፋት ትስዒናት ዲብ መክተብ ሙፍቲ እት አስመረ ወከረን እግል ልሽቄ ወናይብ ሙዲር መድረሰት አሰላም እብትዳእየ እግል ልግባእ ጠለባት ቀደመ እቱ። እሊ ኩሉ ላኪን ሰኒ እንዴ አንተብሀ ወፈከረ ልርእዩ ነብረ። እስታዝ እብራሂም ምነ ሰልፍ እብ ተጠውዕ ኖሶም ወራታት መፈወድየት እስትፍታእ ኤረትርያ ዲብ መዲነት ከረን ወደዋይሐ ለአንጀሐው ሸባባት ዐላ። እስታዝ እብራሂም ኤረትርያ ግድም እኪተ ሐልፈት ለትብል ሰእየት ዐለት እሉ። አቤ፣ ሰላም ወመስኩበት፣ ዐማር ወተቀድም ለአማደዳት ኤረትርያ ልሰዕ ዐላት ኢኮን፣ ሕክም ጃኢር ወፋስድ እቱ ውዩን ኢኮን። ወጠን ምስል ሐዉ ወሐዋቱ እብ ሰላም ለነብር እቱ እት ኢኮን፣ ሕክም ፍንጌ ምርተፈዓት ወእንከፈዳት ዲብ ዐማር ወብንየት ተሕትየት ለለዓሬ ወለፋርግ ልሰኢ ዐላ። ወጠን መዋጥን ምን ዐስከር ወቦሊስ ለኢፈርህ ቱ። ወጠን መዋጥን እንዴ ኢፈርህ ኩሉ ጠለባቱ ለቀደመ ቱ። ወጠን ሕርየት፣ ዓዳት፣ ድሙቅራጥየት፣ መሳዋት፣ ዐፎ ወስሎሕ ለአማደደ ቱ እብ ደስቱር ለልትመቃረሕ ልሰእ ዐላ። እስታዝ እብራሂም በኺት፣ ኤረትርያ ተሐረረት ልብል ዐላት ኢኮን፣ ክእነ ከይናት ልትሐበክ እተ ሀለ ለመስል ይዐለ። ሐቴ አምዕልመ ምን ገብእ፣ እንዴ ትቀጠፈ ምክራዩ ትትቀዌ፣ ወትአግባብ ንዛም ዲክታቶር ዕምሩ ሸበቱ ቤሌ፣ ወሸዐብ ኤረትርያ ምስተቅበሉ እንዴ ጸልመተ፣ አጅያል አሰር አጅያል ፈኔ እንዴ ቤላ ሓስብ ኢኮን። አምዕል አምዕል ተአሸክት ወሳምን ሳምን፣ ወርሕ ወርሕ ዲብ ልዳገን ወሰነት ሰነት፣ ወእስክ እለ እስታዝ እብራሂም ለትቀጠፋ ምክራይ ቁይት ህሌት። ሐቆ ዝያድ 30 ሰነት፣ ሐው ወሐዋቱ ሌለት ለእቅትጣፍ እግል ልትረስዕዋ ምንመ ጀረበው፣ ክሉ ረአሱ ምን ልቦም በዲእ አቤት። ለናይ ዋልዳይት ህዬ በይናታ። ሐልቼ ሰዐድያ እም እብራሂም፣ ኩሉ አንዋዕ ዝልም ወዐዛብ እንዴ ተሐመለት ወአስበረት፣ እት መቅጠና እግል ተአትባድዩ ምንመ ሐዜት፣ መቅጠና ቀዲሩ አባ። ምን እብራሂም ዋልደት አክተፋ፣ እምበዓ እንዴ ትትሓወል እብ ጸብሐ ወመሳ፣ ወሖል አሰር ሖል ስኒን ዐይድ ዳረካ። ሙእምነት እብ ቀዳ ወቀደር ወሳብረት ሰበት ተ ላኪን፣ ሸክወተ እት ካልቅ አርድ ወሰመ ሓለፈተ። እም ዋልዳይት እንዴ ሀበት ኢትዳግም፣ ወሕት ወለት እም እንዴ በኬት ኢትአዝም። ሐልቼ ሰዐድያ እም እብራሂም፣ ሐት ሐቴ ዶል ነፍሰ እግል ትቃሽሽ ገብእ ወሰእየት እንዴ ወዴት፣ እግለ እንዴ ትቀጠፈ ምክራይ ቅዊት ልሌት ዋልደ እብራሂም፣ ረቢ ጃምዑ እንዴ ቴለት፣ ምን መሳሪፍ ናይለ ዓይለት እግል ሰርጎ ወመሀር ለገብእ እንዴ ጀምዐት፣ ህዳይቱ ተምኔ ወስክላ እት ሰእየት ነብር ህሌት። አቤ፣ ኩሎም እሰር ሙዕተቀሊን ለእምቤ ምን እምብል ወለተሃጌነ ምን ንትሃጌ፣ እለ ህቶም እግሩሳም እበ ለህለው መራር፣ ሕነ ለብዕዳም አክል ለናዮም እግል ነአግርስ እበ ክም ይንቀድር አኪድ ቱ። ስድት ዐዛብ ወመራር ከአፎ ክልኩላን ህለው። ምጅተመዓት ኤረትርያ ህዬ እለ መሰለት እላ ከፎ ልፍህመ? እት ደንጎባ፣ ዮም ሸዐብ ኤረትርያ ምነ መስከቡ እንዴ ሐፍናቱ፣ ገበይ ልጁእ ለአትማጣ፣ ወእት ገበይ ልጁእ እት እንቱ ክም ብሂመት ለዘባ፣ እት አብሑር ለቶቃ ከድራር ዓሰ ለገብአ፣ ዐመሉ እንዴ ተአኸረት፣ እት ድወል ሸታት እት መንበረት ዐለዮ ነብር ለሀላ፣ ወዲብ ዳክል ለሀላ ህዬ፣ ምስል ክብድት መንበሮ መዔሸት፣ አምዕልካ፣ እሊ ዲብ ኤረትርያ ሓክም ለሀለ ንዛም ጃይር እቡ እንዴ ልትዐዘብ፣ ክምሰል ዔቶች ከደን እንዴ ልትቀጠፍ፣ ምክራዩ ዲብ ትትቃዌ፣ ወእሊ ኩሉ ጀራይም እት ረአስ ሸዐብ ኤረትርያ እንዴ ጀሬ፣ ሰሮም ለዲብ ቁርበት ለነብሮ መዋጥኒን፣ ጀራይም ናይ እሊ ንዛም ጃኢር አስባብ እንዴ ከልቀው እሉ፣ እት ለአትመሳምሶ ልትረአው ህለው። እግል እሎም፣ ለእግል ንዛም ዲክታቶር ሕገ ወክባብ ገብኦ ለህለው መዋጥኒን፣ ጀራይም፣ ዐዛብ፣ ዝልም ወተህሚሽ ወፈሳድ ግድም ከፌክም እምብሎም። አልአሚን አብክር። ሓይሳም መተንስየት በርናምጅ መስኡል ምን ቱ። እስታዝ አልአሚን አብኬር እት ሰፍሐቱ፣ ሰፍሐት ፌስቡክ፣ እብ ሰበት እቅትጣፍ ሻብ እብራሂም በኪት አቡበከር ለከትበዩ መውዱዕ ዲብ እለ ታምም ሀላ። ወእብሊ እግል ዮም ዱሉይ ለዐለ በርናምጅ መስኡል ምንቱ እንዴ አትመምና፣ ንሳረሕ ምንኩም። ኬረን ሰእዮብ። መርሐበ ብኩም ሓይሳም መተንሴት ክርን ሰእዮብ፣ ምን እሊ እንዴ አትሌና፣ ዐረሮት ንዳል ወመሰምሱ፣ ተሐንቴ ለትብል ርእስ ምን መውቀዕ አድማስ እግል ተርጅመት ለነሰአናሁ መውዱዕ እግል ዮም አወላይ ክፋሉ እግል ንቀድም እግልኩም ቱ፣ መታብዐትኩም እንስኤ። እትለ መደት እለ፣ ዎሮት ምነ እግል ሸዐብ ኤረትርያ ሳድፍ ለህለ መሻክል፣ ለእንዴ ትጋረመ ወተአረረ ለቀርብ ንዳል እግል ልትጠያእ ወልትአመን ምን ተሐዘ ሌጣ ቱ። አትጋረሞት ወዐረሮት እግል ሐቴ ደውለት ቀትለ ዶል ልትበህል፣ ክምለ ዲብ ኤረትርያ ጃርየት ለህሌት በህለት ቱ። ደውለት ካምለት ሐቴ ነዘርየት እግል ትቅተል ምን ገብእ ብዞሕ ሰኒ ዐለ። ለምሽክለት ለዐባይ ዲብነ ኤረትርዪን ጃርየት ለህሌት ላኪን፣ ሐቴ ነዘርየት ደውለት ካምለት ደምር ወትቀትል እት ህሌት መረ ለለአተአስፍ ቱ። ነዘርየት ንዳል ወምስለ እንዴ ትጨመረ ሸዐብ እት መሸንገሉ እንዴ ረፍዐዩ ገይስ ለዐለ፣ እንዴ ከብደ ዲቡ፣ ቅድረቱ እንዴ ሰአነ፣ እተ ለኢልክህሉ ደረጅ በጽሐ። እሊ ክእነ እግል ልትጠወር ሸዐብ ኖሱ ሰበብ ገብአ እሉ አከይ አፍዓል፣ እትለ ደረጀት እለ እግል ልብጸሕ ቃሊ እስትሽሃድ ዳፍዐት ቱ። እሊ ህዬ ዎሮት ምነ ለኢተአመረ ወለለአትካሕድ ሕልም እግል ልትበጸሕ እብ ዓዳት ለትለመደ እስትሽሃድ ዳፍዐ። ለሕልም እግል ልትሐቀቅ አግማም አሰር አግማም ፈና። ዮም ዲብ እሊ ናይ ደንጎበ ዕምሩ ህዬ፣ ኩለ ወጠን እግል ለአፍኔ እንዴ ነወ ብጉስ ሀላ። ሐሽም ሸዕብየት እሊ እት ረአሱ በጥር ለሀለ ቅራር ሃሪ ተሀገፈ እቡ ምን ገብእ ህዬ፣ ኩለ ለወጠን ምስሉ እንዴ ላከማያ ክምሰል ገይስ፣ ጀብሀት ሸዕብየት ብዲር እንዴ ነዌት ብግስቱ ለለዐለት ሀደፍ ቱ። ብዝሓም ምን ሸዕብ ኤረትርያ፣ ምን ክትር ፈተ ሰውረት፣ እሊ እት ኤረትርያ ልትርኤ ለሀላ ጀራይም ወአከይ አፍዓል፣ ለሰበብ ምን ሰውረት ወኬን ብዕዳት ጀሃት እንዴ ፈትሾ እሉ ወለአትዐግቦ ልትረአው። ለዲብ ኤረትርያ ለሀላ መሻክል ለከስስ፣ ድድ እሎም እት ለዐል ለትዘከሮ ሙባዲ ለቦም ህዬ፣ በደል አማን ወሐቅ ልትሃገው፣ እት ለገብአት ትግበእ መስአለት አዚም ለሐሩ። ኩሎም ለለአተፍቆ እተ ነዘርየት ላኪን ህሌት እሎም። እለ ህዬ፣ ለእንዴ ትጋረመት ወተዓረረት ዲመ ለትትሐሌ ወለትሰናቄ ምን ስደ ለሐልፈት ተጅርበት ሰውረት ተ። ስዱ ለሐልፈ ሐምዴ ወዐጃይቦታት ሰውረት ምኑ ለትበገሰ ተጅርበት ሰውረት እንዴ ለዓሮ ወለአትጋርሞ ልትረአው። እሊ መፍሁም እሊ ህዬ፣ ላመ ክልኤ ድድ ሕድ ላተን ጀብሀት ወሸዕብየት ለአተፍቀ ቱ። መአይደት ጀብሀት፣ እብ ጀብሀት ዐባይ ዶል ከትቦ፣ እም ንዳል እንዴ ቤለው፣ እብ መትዐጃብ ዶል ዳግሞ ወከትቦ፣ ጀብሀት ለገብአ ልግበእ ነዋቅስ ዕዩብ ለአለቡ ተንዚም እንዴ አተምሰለው ለሓኩ እባ። ጀብሀት እት ደንጎበ እንዴ ትፈለለት፣ ምን ሳሐት ንዳል እግል ትፍገር ለደረከያ፣ ዲክታቶርየት፣ ፈናታይ መናጥቅ፣ ቀባይል፣ ፈሳድ ወፈውደት ኩሉ ረአሱ እግል ልፍቆዱ ወልስምዑ ኢለሐዙ። አው ህዬ፣ ኩሉ ረአሱ እሊ ይዐለ እንዴ ቤለው እት ልትበረው እንሰምዖም። መኢዲን ጀብሀት ሸዕብየትመ፣ ምነ ናይ ጀብሀት ተሕሪር ለኢልውሕድ፣ እግል ለአትመደት ንዳል ገብእ ለዐለ ጀራይም ምኑ እንዴ አምሸሸው፣ ብጡላት ጀብሀት ሸዕብየት ሌጠ እቡ ዳግሞ። ለዲብ ጀብሀት ሸዕብየት ምን ተአሰሰት ምስለ ለተአንበተ ዲክታቶርየት፣ ፈሳድ፣ ዐሚም፣ አትፋርሆት፣ ኢአማነት አድሕድ ወጀራይም እንዴ አምሸሸው ምኑ፣ ሸዕብየት እንዴ ለሐሉ ወሰናቁ ልሰምዖ። ሰውረት እንዴ ትጋረመት ወተዓረረት እግል ተአተላሌ ሐቆ ገብአት፣ ለናይ አማን ታሪክ ተአመሽሽ ምኑ። እግል መሰል፣ እት መደት ንዳል እት ረአስ ሸዐብ ለገብአ ጀራይም እግል ትትረስዑ ጀርብ፣ አው ጋብእ ኢኮን እንዴ ቴለት ትትበረዩ። እት ረአስ ሸዐብ ጀራይም ለአጅረው ሙናድሊን ክም ዐጃይብ ለሸቀው ተአቀርቦም። ከታሪኮም በደል እብ እኪት እብ ሰኔት ክም ልትሰሜ ትወዴ ወዲብ ሐዲስ አግማም እብ ቅሉቡ ተሓልፉ። ታሪክ እንዴ ትቀለበ እተ እግልከ ለለአከስብ አግቡይ አቅረቦት፣ እት ፍንጌ ሸዐብ ሰላም ወውፋቅ ክም ሀላ ለለአትሰነዕ ቅሰስ፣ ሕውናከ እግል ትገልብብ ለኢልትዐሬ ምስምሰ አምጽኦት፣ እግል ተዓልጁ ለኢትቀድር ሕውናከ እግል ትገልብብ ዶልታ ከአባይ ዎሮት ትከልቅ ወብዕድ እሉ ለመስል መሰምስ ተአመጽእ። እምበል እሊመ፣ እብሊ ዲብ ኤረትርያ ሱዱፍ ለህለ መሻክል ሸዐብመ መስኡልየት ክምሰል ረፌዕ እብ ዋድሕ ልትሃጌ ሀላ። አስክ እላ ሰውረት ኤረትርያ ሕብራ ለኢልትበለለ ነዘርየት ሽውዕየት ተ። ሸዐብ እግል ልክጠእ ኢቀድር ለትብል ነዘርየት ሽውዕየት አስክ አዜ እት ረአስ መዋጥኒን ነብር ህሌት። ሸዕብየት እግል ሸዐብ ኤረትርያ እብ ፍዕል ቃበቱ ህምሽቱ እት ህሌት፣ እብ አፉሃ ተረት ሸዐብ እንዴ ቴለት ዲብ ተአትራዝቅ ወትትሃጌ ትነብር ህሌት። ሸዐብ ኤረትርያ ትትሃጌ ዲብ ህሌት ህዬ ክእነ ትብል። ስሙዱ፣ መሰባሉ፣ ከህላቱ፣ ወጠንየቱ ወብዕድ እንዴ ዓረረት ወእንዴ አትጋረመት ትትሃጌ። እሊ ላኪን እብ ፍዕል ይሀላ። ሸዕብየት እግል ሸዕብ ኤረትርያ ሰኒ ቃበቱ ተ። ለዲብ ሐረት መዓረደት ለህለውመ ምን ገብኦ፣ እሊ ሸዐብ እሊ እለ ልትፈዴ እንዴ ልብሎ ልሰምዖ። ክልኢቶም ሐሽም ሸዕብየት ወመዓረደት፣ ሸዐብ እንዴ ሰምዳ ወዐውል ቃሊ እንዴ ዳፍዓ፣ እግል ብዙሕ ስኒን ሰውረት ሐቅፈ እት ልብሎ፣ እብ ዐጃይብ ሸዐብ ልትሃገው። ላኪን ለሰውረት ኖሰ እትሊ ደረጅ እሊ ለአብጽሐያ ጠያዐት ሸዐብ ክምተ ኢልትሃገው። አዜመ ሸዐብ ኤረትርያ ሕክም እስያስ እንዴ ጠይዐ ክመ እት ብዲሩ ዐውል ዳፌዕ ክም ሀላ ትትረኤ ለህሌት ሐቂቀት ተ። ሸዐብ እግልሚ ወእግል ምን ከድም ህሌኮ እንዴ ቤላ ኢልትሰአል። ለመስአለት እንተባህ ለለአትሐዝያ ምንማታ፣ ሸዐብ አስክ አዜ ለአንተብህ እላ ኢመስልኒ። አማን ተ፣ ምሽክለት ይአንተብሆት ሸዐብ ኤረትርያ ትትርኤ ለህሌት ተ። ወእብሊ፣ ዲባ ሸዐብ ምሽክለት ጃርየት ክም ህሌት ሸክ አለቡ። ነአንተብህ፣ አርዛቅ ሸዐብ በህለት፣ ስሙድ፣ መሰባል፣ ከህላት ወብዕድ ዶል ገብእ ከፎ ለአስተክዱሙ እሙር ቱ። እሊ ሸዐብ ሰውሪ ክምቱ እንዴ ዓረርከ ወአትጋረምከ ዱሉይ እት እንቱ እግል ልጽናሕ እንዴ ትበህላ ቱ። እለን ክልኤ ፈብረከት አርዛቅ ሸዐብ ወዓረሮት ሰውረት ህዬ፣ ክልኢተን ሴፍ ሐሰት እንዴ ጾረያ ሕድ እሳድያ ነብረ ህለያ። መዓወነት ዝሉም ወዛልም። ዲብ እላ መደት እላ ኤረትርያ ክርዱናም ለህለው አምራድ እት ክልኤ እንዴ ከፋልና እግል ንርአዮም እንቀድር። አወላይት ጠቢዐት እት ሜዳን ለበቅለት ወስኒን ስያነት ለገብአት እተ ዝልም ዓዳት ንዳል ተ። እሊ ሕማም እሊ ክም ሰረጣን እንዴ ለዐ፣ ኩሉ ምጅተማዕ ኤረትርያ ልትዐዘብ እቡ ለሀላ ቱ። እሊ ሕማም እሊ፣ አምበል ፈናታይ ወረሕመት፣ ኩሉ ምጅተማዕ ኤረትርያ እንዴ ለአፈኔ ነብር ለሀላ ቱ። ለካልአ ህዬ፣ አዳም እንዴ ዘልመ ለነብር ንዳል፣ ዓዳት ንዳል፣ አርደት እንዴ ጠፍሐት እሉ፣ እት ኩሉ ምጅተማዕ ኤረትርያ እግል ልልዔ ወለአተላሌ ለቀድረ ዓዳት ጠያዐት ቱ። እሎም ክልኦት ጠባዬዕ እት ለዐል ዝኩራም ለህለው ዓዳት ዝልም፣ ንዳል ወጠያዐት ሸዐብ፣ እግል ብዞሕ ስኒን ኖስ ኖሶም እንዴ ትሳደው፣ ምስል ለሸቀው ሽቅል ሕበር፣ ስምዐት ወሱረት ንዳል፣ ክም አሳር ቀዲም እግል ልትነሰእ ገብእ ለዐለ ወሀላ ቱ። ለአወላይ በህለት፣ ዛልም ዓዳት ንዳል እብ ድግም አፈች እግል ልትሰነዕ መስአለት ሀለዮቱ ተ። ለካልኣይ ዓዳት ጠያዐት ሸዐብ ህዬ፣ ንዳል ክም ሽብህ እምነት ሰበት ጠወረ፣ ምን መፍሁም ወጠንየት እንዴ ፈንቴከ እግል ትረአዩ ኢልትቀደር ቱ። እሊ ሰናቀዮት እሊ ክመ ሀለዩ እግል አተላለ ሐቆ ገብአ፣ ብዝሓም እንዴ ትቃሸሸው ለኢልትበጸሕ ሕልም እግል ልትሐለሞ ጠልብ ምኖም። እሊ ህዬ፣ እት ንዳል ለኢሸቀ ዐጃይብ ክምሰል ሸቀ እንዴ አተምሰልከ እግል ተአቅርቡ ዶል ተሐዜ፣ እት አርድ ለይዐለ እብ ሕልም ሰኒ እንዴ አትጋረምከ ወዓረርከ፣ እብ ትምኔት ሌጠ ተቀርቡ። እምበል እሊመ፣ ለእት መደት ሰውረት እብ ምስምሰ እት ንዳል ህሌነ እንዴ ትበሀለ ገብእ ለዐለ ጀራይም ወአክጣአት እግል ትትረስዖም ወለኖሶም እሊ አክጣአት እሊ ለሻሀደው እግል ልትበረው ልጠለብ ምኖም። ክመ ኩሉ እንዴ ተዓረረ ወትጋረመ ለቀርብ፣ ለእት መደት ንዳል ትሸቀ ለልትበሀል እንዴ አትራዘቀው ለቀሩቡ። ሕውነ ወስልብያት ህዬ ክምሰል ይዐለ ለአመሾ ምኑ። እሊ መዋዲት እሊ ህዬ ድድ መስለሐት ሸዐብ ቱ። ለተትፈክር ህዬ ሀለዮት ኩለ ወጠን እት ሕፍዘት ዓዳት ንዳል ሌጠ ለአተንከበት መስል። እግልሚ፣ ንዳል ይዓረረው ይአትጋረመው ምን ገብእ፣ እብ ሓሎም ተርፈ ለህለው መስሎም። እብሊ ህቴ ሸዐብ እት ፊቃዶ ናይለ ለለሽዐልል ተእሪክ እንዴ ለሐውን ለልትርኤ። ዓዳት ስዱ ለሐልፈ መሰምስ ክል ዶል እወለት ገበይ ተረት አባይ ለተአገደ ጀሀት አውስዖት ወለመስሉ። ሰበቡ፣ ምነ እት ለዐል ለትዘከረ መፍሁም ለትበገሳቱ። ሱረት ወስምዐት ሰኔት ናይ ንዳል ዲመ ሰኒ እግል ልትዘከረ፣ እብ ዛልም ወዝሉም ለገብእ ሽቅል ሕበር፣ ወላ ወእግለ ደውለት እት ብቆት ካሪሀ ላለ ምኑ አምሸሾት ሰልፍ ለትትነሰእ ከጥወት ተ። ለገበት ትግበእ ጀሀት አው ነፈር ዐውል እንዴ ዳፍዐ፣ ስምዐት ንዳል እግል ትትሐፈዝ ሐቆ ቀረረ፣ ለዲብ ኤረትርያ ሱድፍት ለህሌት ምሽክለት እት ንዳል እንዴ ኢትገብእ፣ እት ብዕዳት ጀሃት ትትማሰስ። ለምጅርም አው ትሸከል ህሌት ጀሀት፣ እተ ሸከለ ለነፈር ለትትሐደድ እት ገብእ፣ ለአግማም ቀዳም ውላድ ኤረትርያ አው እስያስ ውሑድ አምሴለቱ አስል ዐጋመ ለቦም አንፋር፣ ሕዝብ ጀብህት ሸዕብየት ተሕሪር ኤረትርያ፣ ወያኔ፣ ሕኩመት አሜሪካ፣ መነዘመት ምጅልስ ቅራን አው ብዕዳም፣ እት ፍንጌ እሎም ለትፈናተው ጀሃት ዎሮት ሕበር ለጃምዖም መፍሁም ሀላ። እሎም ኩሎም እግል ንዳል ሚ መዕነት ለህዩቡ እበ ኢከስስ፣ እሊ ልትርኤ ለሀለ አከይ መዋዲት ወዝሩፍ ሐዋን ለሰበብ ንዳል ቱ እንዴ ትበሀላ እት ንዳል ኢዳኩኩ። ለበዝሐው ንዳል እንዴ ለዓሮ ወለአትጋርሞ ሌጠ ልትረአው። እት ክእነ ተእሪክ ለሐልፈት እኪት ክም ትትረሰዕ ለትወዴ መዓወነት ሸዐብ ህሌት። እብሊ ህዬ፣ ንዳል እንዴ ትጋረመ ወተዓራራ ለሐልፈ ጀራይም እብ ዓኒ እግል ትትረስዑ ጀረቦት፣ አው ብዕዳም እግል ልትረስዑ ለገብእ ጅህድ ሑድ ኢኮን። እሊ አከጆታት እሊ ህዬ፣ በሐስ ብዞሕ ወድራሳት ድቁብ ለልትሐዝዩ ኢኮን። ለክልኦት ተንዚም በህለት ጀብሀት ተሕሪር ወጀብሀት ሸዕብየት፣ እሊ ግልባባቱ ለህለየ ግፍጣን ሐሰት እንዴ ትገልጸጸ ምነን፣ እት ቀደም ሸዐብ ኤረትርያ እግል ልትፈደሓ ቱ ልጠለብ ለሀላ። እምበል እሊመ፣ ለዲበ ሐረት መዓረደት ህሌነ ለልብሎ፣ ውብ ተእሪክ ጀብሀት ወሸዕብየት ለልትሐበኖ፣ እተ ሐልፈት መደት ለጀረ ለለአሽዐልል ጀራይም እት መስሖ፣ እግለ ተእሪክ ጸሊም ለቦም ሙጅሪሚን ክም ፍራስ እንዴ ለሐልዎም ወሰናቆም ሰበት ልትረአው፣ አከለት ክመ ሓክመት ለህሌት ጀብሀት ሸዕብየት ለለአስተክዱሙ ጠባዬዕ ለአርኡ። ለዲብ ሐረት መዓረደት ለህለው፣ እግል መስለሐቶም እንዴ ቤለው ለሐልፈ ተእሪክ መስሖ ወበድሎ ሰበት ህለው፣ አከል ሕድ ምስል ለአዜ እት ሕክም ለህለው ሑዳም ሰብ ስልጠት መስኡልየት ረፍዖ። ሓይሳም መተንሴት ክርን ሰእዮብ፣ ዐረሮት ንዳል ወመሰምሱ፣ እት ሐንቴ ለትብሎ ርኢስ፣ ምን መውቀዕ አድማስ እግል ተርጀመት ለነስአነው መውዱዕ አወላይ ክፋሉ ዲብለ ተማም ሀላ። ካልኣይ ክፋሉ እተ ትመጽእ ሳምን እግል ልትቀደም እግልኩም ቱ። ክርን ሰእዮብ። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ኤረትርያ ወሸዕባ እት ሐርብ ሐዲስ እግል ኢልእተው እግል ተአድሕኖም ለትቀድር መአሰሰት ድፋዕ ሌጣ ተ። በክት ወጠን ወሸዐብ እበ እለ ሐዛ ዋልዩ ለሀላ ደስቱር ወሽቅል መአሰሳት ለደመረ ቃይድ ሐሽም ሸዕብየት፣ እትሊ ወቅት እሊ ምስል አብይ አሕመድ እንደ ገብአ እግል ለአንብቱ ሐዘ ለሀላ ሐርብ ዴሽ ኤረትርያ፣ እግል መንፈዐት ሸዐብ ኤረትርያ ክም ኢኮን እንደ አመረ፣ ምነ ሐርብ እግል ልጀመል ወእግል መንፈዐት ሸዐብ ኤረትርያ እግል ልክደም ክም ወጅብ ነሲሐት ቀርበት ዲቡ። ሸዐብ ኤረትርያ እብ ሐርብ ወልጁእ እንደ አድዐፈዩ፣ ዕምር ስልጠቱ ለአትራይም ለሀለ ዲክታቶር እስያስ፣ ምን እሊ አከይ መዋዲት እሊ እግል ልብጠር፣ ቅዋት ድፋዕ ኤረትርያ ትትበህል ለህሌት መአሰሳት እብ መስኡልየት እንዴ አግረሰት፣ እግል መስለሐት ሸዐብ እግል ትክደም፣ ምን እሊ ልሳወር ለሀለ ሐርብ እግል እንዴ ጀመለት፣ አውለውየት እት ዳክል ወጠን እግል ትረክዝ ክም ወጅብ ተሐበረ። ዲብ ወስጥ ወቀርብ አፍሪቅያ ዲክታቶሪን እግል ልትደርገጎ ገብእ ለሀለ እንቅላባት ዐስከሪ፣ ድባጥ ዐስከርየት ኤረትርያ እለ ሰጃዐት እለ እግል ተህሌ እሎም፣ ክል ዶል እንዴ ልትሐበሮ ጻንሓም ቶም። ዴሽ ኤረትርያ ክል ዶል እት ኤረትርያ ትወርር ህሌት እንዴ ትበሀላ፣ ምን ዐዶ ካርጅ ሌጠ በደል ዳፌ፣ ለዲብ ዳክል ሸዐብ ለአበዴ ለሀለ ጃኢር ሕክሙ እግሉ እግል ልደርግግ መስኡልየት ክምሰል ቡ፣ እለ መስኡልየት እለ ህዬ፣ ቅያደት ዴሽ ኤረትርያ ምን ቅያደት ዴሽ ድወል አፍሪቅያ እግል ልትዐሎመ ክምሰል ቦም፣ ወምን ዳክል ወጠን ተስዬሕ እግል ልውደው መርሐለት ጠልበ ምኖም ህሌት። ዴሽ ኤረትርያ፣ ዲብ እሊ ዲብ ድወል ጄራን ወድዩ ለሀለ ሕሩባት ወምን ስያደት ወጠን እዳፍዕ ህሌኮ ለልብሉ እንዴ አፍሀመ፣ ለዲብ ዳክል ወጠን ሐርብ ለአሳውሮ ወኤረትርያ ወሸዐባ ዲመ ምስል ድወል ጄራን እብ ሰላም እግል ኢልንበሮ ለከድም ሐሽም ምን ስልጠቱ እግል ልደርግጉ ልጠለብ ምኑ። መሻክል ስያሰት ወእቅትሳድ ሐቴ ደውለት እግል ልትሐሰን ዶር ዴሽ ወጠኒ ምህም ክምቱ፣ እሊ ዲብ ወስጥ ወገርብ አፍሪቅያ ደርጎገ ዲክታቶሪን ለልትርኤ እንቅላባት ዐስከርየት፣ ዲበ ሐልፈ ወሬሕ አቁስጥስ እብ ቅያደት ዐስከርየት ደውለት ጋቦን ለገብአ እንቅላብ ዐስከሪ፣ ለእግል ዝያድ ርቡዕ ቀርን እት ስልጠት ለዐላ ሐሽም ዓኢለት ምን ስልጠቱ ክም ደርገገዩ ኩሉ ለፈቅዶ ሐደስ ቱ። ቅያደት ዴሽ ኤረትርያመ ክእነ መስል እንቅላብ እንዴ ወደው፣ ተእሪክ እግል ልሽቀው ወሸዐብ ወወጠን እግል ለአንግፎ ክም ልትጠለብ ምኖም እንዴ ልትሐበሮ ጸንሓም ቶም። ስልጠት እግል ልንበር እት ዐስከርየት ሌጠ ርኩዝ ወምስል ቃይድ ሐሽም ሸዕብየት እንዴ ትጋመ፣ ሐርብ ሐዲስ እግል ልወልዕ ልዳሌ ለሀላ ርኢስ ውዘራእ ሕኩመት ፌደራልየት ኢትዮጵያ፣ ለዲብ ኢትዮጵያ ለህሌት ሰፍራ ወኢረኪብ ሽቅል እት መስለሐቱ እግል ለአውዕለን ለእጅትህድ ክም ህለ ዔማታት ሐበረው። ሽቅል እንዴ ሰአነው እብ ሰፍራ ወሕግራን ልትዐዘቦ ለህለው ሸባባት ኢትዮጵያ፣ ከብዶም እግል ልምልኦ ሌጠ እብ ብዝሔ እት ዴሽ ልትዐስከሮ ክም ህለው ለትረከበት ሐብሬ ተአፍህም። አብይ አሕመድ ለዲብ ሐርብ ትግራይ ለደዐፈት ቅወት ዐስከርየቱ እግል ለአደቅብ፣ ሓለት እንሳንየት ሸዐብ ኢትዮጵያ እት መስለሐቱ በድላ ክም ህላ፣ እብሊ ዐስሮታት አላፍ ሸባባት ምን አቅሊም ጅኑብ ኢትዮጵያ ሽቅል እንዴ ሰአነው ወእብ ሰፍራ ክምሰል ሞተው እብ ኖሶም እት ዴሽ ልትዐስከሮ ክም ህለው ልትአመር። እምበል እሊመ ሕኩመት ኢትዮጵያ እት ብዞሕ ተቅጥየት እዕላም ለኢበጽሑ ዐዶታት ወደገጊት ከሸት ትወዴ ክም ህሌት ተአመረ። ሐሸም ሸዕብየት ለምስል አብይ አሕመድ እንዴ ገብአ ለአሳውሩ ለሀላ ሐርብ ረስሚ እግል ልትሃጌ እቡ ቃድር ምንመ ይሀላ፣ እብ ከላየ እዕላሙ ወድዩ ለሀላ ተውዕያት ሐርብ ለዎሮት ሐል ምስል ኢትዮጵያ ልግበእ አው ምስል ብዕደት ደውለት ሐርብ እንዴ አቅረሐ፣ እት ስልጠቱ እግል ልንበር ነስኡ ለሀላ ከያር ክምቱ፣ እሊ ምስል አብይ አሕመድ ለአሳውሩ ለሀላ ሐርብ ህዬ ለሐሽም ዘያድ አብይ አሕመድ ለሐዝዩ ክም ሀላ እንዴ ልትወዳሕ መጽእ ሀላ። እትሊ ወቅት እሊ ሐሽም ሸዕብየት ምን ስልጠቱ እግል ልድርገግ ቡ እንዴ ቤለው ለጣልቦ ሸባባት ዝህራም ሰበት ህለው፣ ምሎም ሸባባት እለ ተቅይር ርዕብ አቲ እቱ ለሀላ ሐሽም፣ ምስል ርኢስ ውዘራእ አብይ አሕመድ ለአሳውሩ ለሀላ ሐርብ ዝያድ አብይ አሕመድ ለሐዝዩ ክም ሀላ፣ እሊ ህዬ ምን እሎም እግል ተቅይር ብጉሳም ለህለው ሸባባት እግል ለአድሕኑ ለቀድር ኸያር እንዴ ሐስበዩ፣ ምስል ለገብአት ትግባእ ደውለት ሐርብ ሌጠ ለሐዜ ሀላ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።